ତମର ବାଗୁର୍ ମୁଇଁ ବି ନି କରବାର୍ ସାଥୀ, ପ୍ରଣାମ ଘେନ ହେ ନରେନ୍ଦ୍ର ମୋଦି। ଦରଦାମ ଟିକେ କର କଣ୍ଟ୍ରୋଲ, ଅତି ଅତ୍ୟାଚାର ବଢ଼ଲା ପେଟ୍ରୋଲ, ପେଟ୍ରୋଲ ଗଲା ବଢ଼ି, ତମେ ବି ବଢ଼ାଲ ଦାଢ଼ି, ଆମେ ଦେମୁ ଛାଡ଼ି ମୋଟର ସାଇକେଲ ଗାଡ଼ି। ନାଇଁ ବୁଗି ହୋଏ ଗାଡ଼ି ମୋଟର, ସାଇକେଲ ବୁଗବାର ସବସେ ବେଟର, 100ନୁ ଡେଗଲା ପେଟ୍ରୋଲ ଲିଟର। ତମର ଲାଗି ଆମେ, ଆମର ଲାଗି ତମେ, ଆମେ ବିଜେପି ଭୋଟର, ଭୁକେ ଶୁଇବେ କେଁ ଗାଡ଼ି ମୋଟର, କମେଇ ଦିଅ ପେଟ୍ରୋଲ ଲିଟର, କମେଇ ଦିଅ ପେଟ୍ରୋଲ ଲିଟର। ତମେ ଏନ୍ତା ରେଟ୍ ବଢ଼ାଲେ ଆମେ କେନ୍ତା କରମୁ? ଆମର ପଇସା ତ ମାହାଲିଆ ନିସି, 115 ନେ ଭରମୁ। କହିଥିଲ ତମେ, ପଦ୍ମ ଫୁଟିବ, ଚାଷୀ ହସିବ। କାହିଁ ଚାଷୀ ହସିବ? ଚାଷୀର ଖାଲି ଧର ବସିବ, ସେତେବେଲେ ଏଖା ଜାନବ ଭାରତକେ କେନ୍ ପୋଷିବ। ବଞ୍ଚମି ବୋଲି କନି ଆସ୍, ଖାଇମି ବୋଲି କନି ଚାଷ୍, ଧାନକେ ଡରୁଛେ ଧବଲୁଟା ଘାସ୍, ବିନ୍ ପାଏନେ ସରୁଛେ ବର୍ଷା ମାସ୍। କେନ୍ତା କରି କହ କରମି ଚାଷ୍, ଆର୍ କେନ୍ ଭରସା ନା ଆରୁ କରମି ଆସ୍? ଆଇଲା ବୋଲି ମେଘା, ଚଲାଲେ ଧାନ ଜଗା, ଧାନ ଜଗାନୁ ବେଶୀ ମାଲ୍ ଲଗା, ଆଇଲା ବୋଲି ମେଘା। ଛାଟ୍ ଦେଖିକରି ପାଏନ୍ ବସାଲେ ନେଇ କରି ହେତେ ମାଏନ୍, କାର୍ ଡୁଲି ନେ ଉଛଲି ଯାଉଛେ ତ କାର୍ ନେ ନେଇ ନା ପାଏନ୍। ଯାର୍ ଡୁଲି ଉପରେ ଏଭେଲେବୁଲ୍ ପାଏନ୍, ମେଘା ତାର୍ ଲାଗି ଠାକୁର୍, ମୋର୍ ଡୁଲି ଉପରେ ଛିର୍ ଛିର୍ ପାଏନ୍, କୁକୁର୍ ମୁତଲା ବାଗୁର୍। ମୁଇଁ ପାଏମି ପାଞ୍ଚ ପୁଟି ଧାନ୍, ଲୋକ୍ ପାଏବେ ଜହ, ନେଇ କହି ପାରଲେ ବି ମନେ ମନେ ବି ଦୁଃଖ୍ ଲାଗ୍ବା କି ନି କହ? ଦୁଃଖ୍ ତ ସବକେ ହେସି, ଦୁଃଖ୍ ତ ସବକେ ହେସି, କାହାକେ କମ୍ ତ କାହାକେ ବେଶୀ। ମୁଇଁ ଗୁଟେ ବି ଚାଷୀ, ଆର୍ କାମ୍ ନି କଲେ ମୋର୍ ଗୋଡ଼୍ ହାତ୍ ଦୁଖ୍ସି, ନେଇ ପାରେ ଘରେ ବସି, ନେଇ ପାରେ ଘରେ ବସି। ଛୋଟ୍ ମୁହେଁ କାଏଁ ବଡ଼୍ କଥା କହେମି, ଶୁନ ହେ ମୋଦି ସରକାର, ଠିକ୍ ହିସାବେ ଚାଷୀ ଚାଷ୍ କରୁଥିବା ତମର୍ ସହଯୋଗ ଦରକାର, ଖାଲି ତମର୍ ସହଯୋଗ ଦରକାର। ସବକେ ମିଲୁ ମେଘା ପାଏନ୍, ଠିକ୍ ସେ ଚାଲୁ କେନାଲ, ବିକାଶ କମେଡି ୟୁଟ୍ୟୁବ୍ ଖୋଲି ସବସ୍କ୍ରାଇବ୍ କରବ ଚ୍ୟାନେଲ୍। ଆଜ୍ଞାମାନେ, ମୋର୍ ଚ୍ୟାନେଲ୍ ନୂଆ କରି ଖୋଲିଛେଁ, ସବସ୍କ୍ରାଇବ୍ ଟିକେ କରବ ଦୟା କରି।